ekamedu mesa sara viramini dekha brandamari ami lo puravada wini sauti thaviro kamedu mesa sara sura bale sura shen shen lin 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 nale thama nam le lo shin di pimu ha mati ve ne chulon ni dat mati ve chulon ni ye pi ma shi u lo ma au me ne loka u re daw ma mati lo lo mi ba de sura shin ji ga pama aye ma ba mati lo lo mi ba de sura shin ji ha shaung le lo ma ya hu thau ku ma phit phu de mati lo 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 ti ya tan ne lo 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 tha ha ဥရေတခုချိုးပေါက်ပြီးထားလို့ရှင်ထိုဥရေရဲ့ချိုးပေါက်မှုရဲ့ပြစ်ဒဏ်ကခံရတာတဘာဝမှာလည်းပဲဒီတိုင်းပဲမသိလို့လုံးဝပါတယ်ဆိုတာမျိုးနဲ့လွတ်လန်းမရှိဘူးပေါ့ဒါကြောင့်မို့တတိတမစဉ္ညတရားရှေ့ဆောင်ထားပြီးတော့ကာဝိသုမိစ္ဆာစာရဆိုတဲ့တရားကရှောင်ကျင်ဖို့လိုတယ်ပေါ့အဲ့ဒါရဲ့ definition သေးသေးချာချာနားလည်အောင်မှတ်ဖို့ဆိုရင်ကာမေတုဆိုတာတခြားနေရာတွေမှာကာမဂုဏ်အာယုန်နေလို့ပြောတာမျက်စိကမြင်တဲ့လှတာပါတာနားကကြားရတဲ့သားရတဲ့အသံနှာခေါင်းကနမ်းရှိရတဲ့အနက်လျာကထိတွေ့ရတဲ့အရာသာခန္ဓာကိုယ်ကလျာကနေရက်ရတဲ့အရာသာခန္ဓာကိုယ်ကထိတွေ့ရတဲ့အထိတွေ့အဲ့ဒီဆင့်ဆွဲပလက်ရှားဆိုတာတွေအားလုံးကိုကာမလို့တခြားနေရာမှာခေါ်တယ်ကာမဂုဏ်ဆိုတဲ့နေရာမှာလည်းပဲတခြားနေရာမှာအဲ့ဒါလို့ပြောတယ်ဒီကာမေတုမိစ္ဆာစာရဆိုရယ်ကာမကြတော့ဘာပြောတာတော့ဆိုတော့ဘာပြောတာတော့ဆိုညင်ညင်တာတာလေးပြောလို့ရှင်ညင်ညင်တာတာလေးပြောလို့ရှင်ဘယ်လိုပြောမှန်းတော့မသိဘူးညင်ညင်တာတာလေးပြောမယ်ဆိုရင်အင်္ဂလိပ်လေတော့ sexual intercourse လို့ခေါ်တယ်နော်မိတော်အကျင့်ကိုရည်ညွှန်းတဲ့ဒီနေရာမှာကာမေတုဆိုတာမေထုနာပရိသေဝနာမေထုနာဆိုတာမိထုဆိုတာနှစ်ယောက်နှစ်ယောက်ပေါင်းစပ်မှဖြစ်တဲ့အရာကိုဆိုလိုတယ်မေထုနာမိထုဆိုတာနှစ်ဦးထိုနှစ်ဦးရဲ့အလုတ်ကိစ္စလို့ဒီလိုပြောမှာပေါ့နော်အဲ့ဒါလို့ကာမေတုဆိုတာကာမေကာမေတုစီတူတိမေထုနာတမာစာရေတုမာရင်းနဲ့အချက်ဆန်နဲ့ပတ်သက်တဲ့အချက်မျိုးကိုကာမေတုလို့ခေါ်တယ်။အဲဒီမှာမိစ္ဆာစာရဆိုတာတရားမဝင်တဲ့နိလန်းနဲ့လောက်ထာမှန်သမျှမိစ္ဆာစာရတဲ့။တရားဝင်အောင်လုပ်ရမယ်။တရားဝင်အောင်လုပ်တယ်ဆိုတာခုခေတ်တော့မိကောင်းဖခင်သားသမီးတွေလုပ်ကြတယ်လို့ပဲ။နှစ်ဖက်မိဘတွေရဲ့သဘောထားသဘောတူညီချက်နဲ့ဘဝခရီးလက်တွဲရှောင်လန်းတာမျိုးကြတော့ဒါကမိစ္ဆာစာရလို့ခေါ်တော့ဘူးအဲ့ချက်အဲ့ဒါလို့နှစ်ဖက်မိဘတွေအတိမပေးဘဲနဲ့တိတ်တိတ်ပုံမှန်တယ်များဟာကာမေတုမိစ္ဆာစာရအဖြစ်ပဲနော်အလွန်ဆိုးဝါးတဲ့ဆိုးပြစ်တွေကိုခံရမယ်အလွန်ဆိုးဝါးတဲ့ဆိုးပြစ်တွေကဒါကမြတ်စွာဘုရားကဒီဆိုးပြစ်တွေကိုခံရမယ်လို့ပြောတာဟာဘုရားကသတ်မှတ်ပေးတာမဟုတ်ဘူးဒီလောက်ရဲ့အပြစ်ကြီးမှုကိုမြတ်စွာဘုရားဟောပြတာပါရှင်မစင်ဆိုတာကင်ကြည့်ရင်တော့နုနုညံ့ညံ့လေးပဲနော်နှာခေါင်းပိတ်ထားပိတ်ထားပြီးတော့လက်ကလေးနဲ့ပွတ်ချိမဲအီးအီးဆက်ဆက်ကလေးနေမှာပဲနော်မစင်မှန်းလည်းမသိစေနဲ့သို့တော်လည်းမစင်မှန်းသိတဲ့အနံ့လေးရှူလိုက်မယ်ဆိုရင်တော့အလွန်ဆိုးဝါးတဲ့ဟာဖြစ်တဲ့ပုံထို့တူရဲ့ကာမေတုမိစ္ဆာစာရဆိုတာအထီးတွေ့အလွန်ကောင်းပေမဲ့လို့ဆိုးကျိုးလာပြီဆိုရင်မစင်တဲ့နန်တယ်လို့ဒီလိုပြောမစင်တဲ့နန်မီးဆိုတာပျော့ပျော့လေးပဲမီးတောက်ကလေးကိုငွေသားလေးရွှေသားလေးလို့ရွှေရောင်တောက်နေတာမီးကြည့်လိုက်မယ်ဆိုရင်တော့တန်လှတယ်ပိုးဖလံမျိုးတွေဟာဒီမီးတဲ့ဝင်ပြီးတော့ဆော့မယ်ကစားမယ်ဆိုတဲ့အနေနဲ့မီးတဲ့ကိုဖြတ်ဝင်ကြည့်တာရွှေတောင်လေးလိုလှနေတဲ့အရာလေးကဘာလေးပါလဲလို့ဆိုပြန်ဝင်ကြည့်လိုက်တာမီးနဲ့လည်းထိရောရှဲနေဆိုလောင်ခံလိုက်ရကာမေတုမိစ္ဆာစာရဆိုတာအဲ့ဒါကိုပြောတာလှတယ်ပြောစရာကောင်းတယ်ထိလိုက်ပြီဆိုလို့ရှိရင်တော့
มีบุญเนี่ยมาปุ๊บหลังโตดลูกเชื่อกันเนี่ยสูบอยู่ขยันวิสุยเนาะมีอาชีพขยันไม่รู้ถือเบี้ยวนะเนาะแกพยายามหอเลยแต่บอกว่าได้เบี้ยวใจอ่ะยศพยาการไม่ดูไม่ซาซาราอุปาหอเลยอาธรรมะเลยธรรมะยศสัจจะไม่รู้ยันรู้ถือหอเลยน่าจะคือว่านัตถะจูเมกุพิสิระเดียร์ลูเลยถือหอเลยยศพยาหอเลยมีอาชีพอะไร การไม่ดูไม่สั่นอัตตาดุมาเก่าเนี่ยเลิกเดอนาเรียดามาเรียดูโรจนีมาเลิกเดเลิกเดอากุตลาเดอากุตุเลิกเดตาวิสะพิชิตเลิกเดเอ็มดามาพิชิตเดแต่ปนิยะสิกุน้องเชนจ่ายจูบีบีสิสิกุเสียงเก่าเนี่ยเลิกเด เอ๊ะแต่ช่วยยากะพิสุปปามาจิตนั้นเสียก้าวบินเล่าในเรื่องอะไรพิโอเสียจีลุถือรู้ใช่ไหมอจูปีวีสุลุเชนอันนั้นมาจีมาเลยอจูสุขายจีมาเลยอจูสุขาแต่จำบุอจูปีเลยเชนเนี่ยพิลุในเลยเชนอันนั้นมาก็พิจารณาเลยถือเบี้ยวนะเสียสารเลยบอกว่า สิฮะเอ็มดามาเก่าเนี่ยยาดาชีเดสารีเดมาสิกขาทาร์เรสุยซาลัยยาเนี่ยยาดาชีเดทุกทศสิทธิ์เดลลาวิสุยเนาะคามิโรดิลุสุลุนาเวคามิดูไม่ซาซาระอัลลอฮ์เอ็มดามาสากงต้องพูดเลยเวลุนจินนันนิเดเสียเก่าเนี่ยทุกทศสิทธิ์ปานีเดเอริเทมาเอริสิทธิ์ขันยาวิสุยเนาะ ว่าอยู่อะไรบอกว่าสิ่งนี้ด้วยสิ่งก็จุดที่เราลาวิสุนทุกข์ยังแต่ยามวิมยาสัมยาการไม่ดูไม่ซาซาเราทุกข์วิปังก์รสชาติในนี้เราเสียเรื่องรสชาติของทุลุเมย์เบรมะทุกข์รสชาติสามทุกข์เลยที่รู้เยอะนะแล้วเด็กคือกันนับไม่ค่ะไม่ยึดแล้วยังต้องคือเวชุสินแล้วยังไม่รู้ เมญิเดลันอเมยองถือตั้งมั่นอัตตาธรรมะตุรกันดีอันเนี่ยสังเจมิพิเดอัตตาปุริตาธรรมะมาดูรอรู้เหยื่อเลวยาพิเดอโนบาดีดาบะมาพิเศษเนี่ยที่ยาเวพิเดแต่ยาสวยาต้องทาร์เรสกัลลูนิอันนาเตวิตาบะมาเลวไทยเดอเลวเวพิเดเนี่ยฮัลโหลนี่เรียกเมฆะเงยลันยองนิเว ถ้าการดูเรียกเมลิชีเดดาลูกองล่ะสุรนี่เรียกเมกาเลยเงยตัวเมลันยาวนี่เดที่ลุ่นลุ่นนี่เจ้าเงยลำพ่อนี่ด้านเนี่ยลาดันตูริบบ่การไม่ได้ไม่สั่นสารเนี่ยปัจจัยที่พิมพ์กูจุลมีสุรจุลนทาร์เนี่ยปกติเดียวฮะน่าไล่ฮะกติเจ้าอย่างเมกติฮะ destinationหรือก็เลยที่ว่าที่ดีชามเองมันยาวไหนนะไงเนี่ยตัวอิสามเอลที่รู้สุดเอริลันยาวนี่ฮะเป็นนี่เลยถ้าจำว่าเปลวเวกามิดูไม่สั่นสระมูฮะพิโอเซียก้าวหนีไปไม่รู้พิบบอลอะไรรสชาติเอเมดันจำไม่พอยังก้าวหนีสุดาติดทับลูกระบอกเนาะ